ရလမင်္ဂလာပါကျွန်တော်ဒီနေ့ကွန်မန်တေတာနေနဲ့တစ္ဆေပစ်နေတဲ့ဝေဖိုးကောင်းနေတဲ့ဝေရတော့ထွတ်ထွတ်မင်းနဲ့တော့ဖွစ်တော့ခရီးန်ဆိုရရရှန်နိုင်ငံသားတွေတွေ့ဆုံမှုလေးဖြစ်ပါတယ်ဆိုတော့ဒီတွေ့ဆုံမှုလေးကိုကျွန်တော်တို့ကြည့်ကြည့်ခဏလိုက်အောင်နော်ဘောင်းမပထမချင်းနော်တံမဲကရရှန်နိုင်ငံသားဖိုက်တာဖြစ်တယ်ဟုတ်ရရှန်နိုင်ငံဖိုက်တာကောင်းနေတို့မြန်မာထွက်တယ်နော်ဒီဘောင်းမပထမချင်းစပြီชนในทุเรียนในช่วยได้พี่ก็จะก่อนนั้นก็ใส่ไปมาแจกขึ้นมาเลยเนาะชนเมย์ทุเรียนที่ไปแล้วเพชรไฟเตอร์อัพเมสเสจได้ที่เนาะนั่นจะตะเด็ดไปเนาะตัวฝรั่งเนาะทุเรียนอัพเมสเสจกันที่ไปแล้วเปลี่ยนซะไปเนาะเพชรไฟเตอร์ให้เกลิกกันเนี่ยชนเมย์โลเคโอ้จบกองนี่พัดถอดตัวไปเนาะชนเมย์โลเคยกตัวไปเนาะโอ้เช็ดท่าละที่ไอ้ทรมเนี่ยเช็ดเตะยัดตัวกว่าด้วยอ่ะเนาะออฟเพชรกองอ่ะทุเจเลยทรมเนี่ยที่ไปเนาะทรมเนี่ยเช็ดๆเปียถ่าละเนเน่ทรมเนี่ยเนเน่วินล้อตัดอ่ะถ้าตัวอันน่ะเช็ดเลยโอ้ทรมเนี่ยครอสเวอร์ละที่เนาะทรมเนี่ยครอสเวอร์ละเพชรกองมูได้เนาะโลเคกันได้สเปนเบกิกก็มุดได้เนาะประชาก็ทุ่มเนี่ยทุ่มได้สิทุ่มเนี่ยถอดเลยดิโทรลิปอกน่ะด้วยเนาะนี่ครอสเวลดูเกกันโอ้นั่นจาไปกันมาเนาะကိုယ်ဆိုင်မကြိုက်ခင်မနဲ့ထရမရဲ့ဒူတက်ချက်ရောအဲ့ဒီနန်ကြာတော်နာနေရနော်ဘယ်ချက်ပါ့ဘယ်ချက်ပေါ့ဘယ်ချက်ဖိုက်တာနားတောင်းနေရပြီနော်နန်ကြာဘူရီကစ်ကံမနော်ထရမခံတဲ့နန်ယူကျူးသွားနိုင်နော်လားအောင်လာဆန်နဲ့ဟိုဂျပန်ဖိုက်တာနဲ့ထူလုံးလဲလို့နော်အောင်လာဆန်ရဲ့ဘူဒ်ကစ်ကန်ချက်ရောနေယူချူတော့တူရီစိတ်နေအဲ့တော့အဲ့တော့ဆက်ထိုးတွေ့နေပရက်ရှာဖိုက်တာအဲ့တော့ဂျပန်ဖိုက်တာဟိုတတိပုံကြောင်းနော်ဂျပန်မျိုးတွေလေဒီခုလိုရုရှားဖိုက်တာတော့နားတောင်းနေပြီနော်ကိုနေကျွားနေပြီမရှိတူတော်လေးနာနေပြည့်ရယ်အဲ့လိုကျိုးဆိုင်မချင်ခင်ပါနဲ့နော်ထုံးမင်းဒူးတဲ့ချက်ကနန်ချတက်တယ်ပဲနော်ထုံးမင်းလက်ထည့်နော်ချောနဲ့ကလွယ်တော့ဆော်ရီကဲလို့ထူတော့ထုံးမင်းလို့ဘူးကနော်ဖက်ချက်ဖိုက်တာဟဲ့ပေါ်နံကြောက်ပဲနော်ခွတ်တူပဲနော်နော်ကွန်တီနျူသဖိုက်အဖတာ2မိနစ်2နမနိပြေးသွားတော့ဆက်မထိုးနိုင်တော့နော်ကြည့်ရနိုင်ယူကျိုးသွားနေပြီလေသူမရဆက်မထိုးနိုင်ခက်တော်တယ်တော့သူမရလက်ထိုးနိုင်နိုင်ရရှိသွားတော့နော်ပထမချိန်မှာနေပရောဂျက်ဖိုက်တာကိုနိုင်ယူကျိုးအောင်ထိုးပြီးတော့နိုင်ရရှိသွားတော့
তারা টুর্নামেন্ট আর রেশা ফাইট আরও দুটো মনে ফিফারে সৌনি চিবি চিবি তো আলো চিজু টিফারে লো সেভেন তাদের উপর গাউনি এনে পোমেন্টে সাপে নিমাতি লো চেনো ইউটিউব চ্যানেল ইউলে সাবস্ক্রাইব লো তবে যাবো আলো চিবি তোমার।